ນະ. ເອົາມາຂ່າວຕໍ່ບາດນີ້ ໃນຕອນນີ້ ຜູ້ໃດສ້າງກຳ ຜູ້ໃດສ້າງສົງຄາມໃນຕອນນີ້ ຮັບກຳ. ເບິ່ງເອົາເດີ ພວກລາວແດງ ສູຟັງເອົາໄວ້ ສູສະໜັບສະໜູນ ພວກສາຍຣັດເຊຍ ສາຍໂຊວຽດ ສູໄປຕາຍໃສເບິດບາດນີ້ນະ. ສາຍນິຍົມຣັດເຊຍໂຊວຽດຫັ້ນນະ ໄປໃສແລ້ວ? ບັກອັງຕວນນີ້ໄປທາງໃດເບິດແລ້ວ? ຄືມາງຽບແລ້ວ ບັກອັງຕວນ ເວົ້າຢູ່ບໍ່ ບັກອັງຕວນດຽວນີ້ນະ? ໂມ້ຢູ່ບໍ່? ໂມ້ວ່າຣັດເຊຍເຮັດໄດ້ຈັ່ງຊັ້ນ ຣັດເຊຍເຮັດໄດ້ຈັ່ງຊີ້ນະ ຄືບໍ່ໂມ້ອີກແລ້ວດຽວນີ້ນະ? ບໍ່ເຫັນມັນໂມ້ເດ້ດຽວນີ້ນະ ມັນໂມ້ຢູ່ບໍ່? ພວກເຈົ້າກໍເຫັນມັນໂມ້ຕໍ່ໄປຢູ່ບໍ່ ບັກນັ້ນນະ? ເຫັນຢູ່ບໍ່ ບັກອັງຕວນໂມ້ນະ? ໂມ້ວ່າຣັດເຊຍແນວນັ້ນແນວນີ້ ເກັ່ງແນວນັ້ນແນວນີ້ນະ ພວກເຈົ້າເຫັນມັນຢູ່ບໍ່? ໃນຕອນນີ້ນະພີ່ນ້ອງ ຢູເຄຣນເຂັ້ມແຂງຂຶ້ນເຕັມທີ່ ເງິນກໍໄດ້ 70 ພັນລ້ານ ຈາກຢູໂຣບ ເອົາເງິນໃຫ້ 70 ພັນລ້ານ ບໍ່ໄດ້ໃຊ້ຄືນໃດ ເອົາເງິນຣັດເຊຍໃຊ້ຄືນ. ເງິນທີ່ຣັດເຊຍຈະມາເສຍສົງຄາມ ມາແກ້ໄຂສົງຄາມນີ້ໃຊ້ຄືນ ເອົາສົມບັດຂອງຣັດເຊຍໃຊ້ຄືນ. ເຫັນບໍ່? ສຳລັບປີນີ້ໄດ້ 70 ພັນລ້ານເດ້. ບັກອັງຕວນໜວດແບ້ໄປທາງໃດລະ? ມັນບໍ່ໄດ້ຕາຍດອກ ແຕ່ມັນບໍ່ໄດ້ປາກ ເພາະມັນເຫັນຣັດເຊຍບໍ່ໄດ້ລະເດ້. ມັນໂມ້ໄປ ມັນກໍໂມ້ຜິດເດ້ ມັນເຂົ້າທາງຜິດເດ້. ເຫັນບໍ່? ໃນຕອນນີ້ນະ ເມືອງເບນໂກຣອດທີ່ຕິດກັບຢູເຄຣນຫັ້ນນະ ຢູເຄຣນຈັດການໂລງໄຟຟ້າ ໄຟຟ້າບໍ່ມີ ຖະຫຼົ່ມເມືອງ. ຄັນໄຟຟ້າບໍ່ມີແລ້ວ ຄວາມໜາວ -20 ອົງສາ ນ້ຳທີ່ຢູ່ໃນເຮືອນຊັ້ນເຈັດຊັ້ນ ສອງຊັ້ນ ສາມຊັ້ນ ມັນເຢັນໄປທັງມື້ທັງຄືນ 20 ອົງສາ ທໍ່ນ້ຳແຕກພີ່ນ້ອງ. ທໍ່ນ້ຳແຕກແລ້ວແຕກໃສ່ເບິດທຸກຊັ້ນທຸກເຮືອນ ແຕກໄປເບິດທຸກບ່ອນທຸກທີ່ ຢູ່ບໍ່ໄດ້ ເຢັນໜາວ ປະຊາຊົນລົງມາດັງໄຟຜິງ ບໍ່ໄດ້ຢູ່ບໍ່ໄດ້ນອນ ຕາຍໜາວພີ່ນ້ອງ. ເຈົ້າເມືອງເບນໂກຣອດ ສັ່ງໃຫ້ອົບພະຍົບຄົນ 700,000 ຄົນພີ່ນ້ອງ 700,000 ຄົນຕ້ອງອົບພະຍົບ ຈັກຊິໄປຢູ່ໃສ. ເຫັນບໍ່? 700,000 ຄົນຕ້ອງອົບພະຍົບ. ພຸ້ນ ສະທ້ອນເພິ່ນວ່າມັນຕາຍແລ້ວ ເພິ່ນວ່າ ມັນຕາຍດອກ ແຕ່ມັນບໍ່ເວົ້າຫຍັງແຫຼະ. ເຫັນບໍ່ລະ? ເດັກນ້ອຍລາວຈັກຫຼົງບໍ່ຫຼົງແຫຼະ. ເວລາບັກອັນໂຕນໂມ້ວ່າຣັດເຊຍເກັ່ງນີ້ ປະໂຕ ເຂົ້າໄປຟັງບັກອັນໂຕນນີ້ເປັນ 7000 8000 ເປັນໝື່ນ ເດັກນ້ອຍລາວໃດ໋. ໄປຍົກມືປໍປັ້ນ ໄປຕົບມືຜືຜ່າສະໜັບສະໜູນຣັດເຊຍເພິ່ນໃດ໋. ຄວາມນິຍົມຊົມຊອບເດັກນ້ອຍລາວໃດ໋. ຄວາມຫູໜວກຕາບອດພວກເດັກນ້ອຍເມືອງລາວນະ. ແມ່ນລະອ້າຍ ແມ່ນລະອ້າຍ ພວກສະໜັບສະໜູນເພິ່ນກໍໄດ້. ຂ້າພະເຈົ້າເຂົ້າໄປຈອບເບິ່ງດອກຫວາ. ມັນໄລຟ໌ສົດບາດໜຶ່ງນີ້ເປັນໝື່ນຄົນ 5000 ຄົນຂຶ້ນເມືອ. ຟັງມັນໃດ໋ ຟັງຄວາມຂີ້ຕົວະມັນຫັ້ນນະ. ແລະສຸດທ້າຍເປັນແນວໃດລະ? ເບນໂກຣອດຢູ່ບໍ່ໄດ້ ຕ້ອງອົບພະຍົບ. ຢູເຄຣນຕີກັບຄືນດຽວນີ້ນະ. ຣັດເຊຍຕີຢູເຄຣນຕັ້ງເປັນເດືອນເປັນປີ 3 ປີ 4 ປີ ບໍ່ໄດ້ພື້ນທີ່ ຍັງຢູ່ບ່ອນເກົ່າ. ບາດຢູເຄຣນຈັດການຄືນຢູ່ໃນຊາໂປຣິເຊຍກັບລູຮັນ 250 ກິໂລແມັດກາເຣ ຍຶດຄືນມາໄດ້. ບໍ່ເຫັນມັນມາ ຖືວ່າມັນຕາຍແລ້ວ. ຕາຍທາງການເມືອງຊິແມ່ນ, ແຕ່ວ່າໂຕມັນບໍ່ໄດ້ຕາຍດອກ, ລຸງເຫັນມັນຢູ່. ດັ່ງນັ້ນແຫຼະພີ່ນ້ອງ, ເຫັນແລ້ວບອກຄວາມຈິງ. ສັດຈັງເວອະມະຕະວາຈາ ພີ່ນ້ອງ. ຜູ້ໃດສ້າງກຳກໍໄດ້ກຳ, ຜູ້ໃດສ້າງເວນກໍໄດ້ເວນ. ຕອນນີ້ນາຍປູຕິນໄປບໍ່ລອດແລ້ວ. ຂໍເຈລະຈາບໍ່ແມ່ນມື້ນີ້ບໍ? ຂໍເຈລະຈາໂດຍຕົງມື້ວານນີ້ ຫຼື ມື້ນີ້ແຫຼະ. ຂໍເຈລະຈາໂດຍຕົງມື້ວານນີ້ເນາະ, ຄືຊິແມ່ນມື້ວານນີ້ ກັບອາເມລິກາ ເລື່ອງສົງຄາມຢູເຄຣນ ວ່າຈະອອກແບບໃດ, ຈະຖອຍແບບໃດ, ຈະຢຸດແບບໃດ, ຂໍໃຫ້ອາເມລິກາຊ່ອຍ. ແລ້ວຣັດເຊຍຈະກັບຄືນມາໃຊ້ເງິນໂດລາ, ຈະບໍ່ສືບຕໍ່ເຮັດບຣິກອີກແລ້ວ, ບໍ່ເຮັດອີກແລ້ວ. ເງິນບຣິກນັ້ນລົ້ມເຫຼວແລ້ວ. ບາງຄົນກໍໂຄສະນາວ່າຝຣັ່ງເສດຂໍເຂົ້າບຣິກ, ຂໍເຂົ້າຈັ່ງໃດ ບຣິກມັນລົ້ມເຫຼວແລ້ວ. ພວກຫຼົງທາງແຫຼະ ຊິໄປເຂົ້າບຣິກນະ. ພວກຕາບອດຫັ້ນແຫຼະ ຄັນຊິເວົ້າແລ້ວ ພວກຕາບອດ ເຊຍຣັດເຊຍ ເຊຍຈີນນະ ພວກຕາບອດ. ຢູ່ປະເທດການາດາກໍບໍ່ຮູ້ຈັກເລື່ອງດອກ. ຂ້າພະເຈົ້າເຫັນຫຼາຍຄົນມັນບໍ່ຮູ້ເລື່ອງ. ເຂົາຮ້ອງວ່າພວກຕາບອດ, ຕາບອດຕາຈາວ, ຕາຍບໍ່ຫຼາບ. ເຮົາໄດ້ໜີຈາກປະເທດກໍຍ້ອນຣັດເຊຍນັ້ນແຫຼະ. ລຸງເຫັນແລ້ວບໍ່ ປະເທດລາວເລືອກຕັ້ງ? ຫຼານເຫັນແລ້ວປວດຮາກ ລຸງເອີຍ, ຈັ່ງແມ່ນມັນຕົວະຕາໃສໆ. ໂອ້ຍ ກະເບິ່ງແດ່ກວ່າ ສ້າງລະຄອນຂຶ້ນມາເລືອກຕັ້ງ ລຸງຮອດບໍ່ຫຼຽວເບິ່ງ. ເອົາຜູ້ແທນນຸ່ງເຄື່ອງໃສ່ສູດໄປຢຽບຂີ້ຕົມ ທັງຕີນຢຽບຂີ້ຕົມ ຄ້ອງພວງມາລາດອກກັນ ດອກດາວເຮືອງ. ໂອ້ຍ ຈັ່ງແມ່ນມັນຮຶກ ເກີນວ່າມັນຮຶກ ພີ່ນ້ອງ, ຮຶກແທ້ໆ ຮຶກໜາ. ຜູ້ແທນຊິໄປເຮັດວຽກການເມືອງ ຫຼຽວເບິ່ງໜ້າ ຄວາມຮູ້ບໍ່ມີ ພີ່ນ້ອງເອີຍ. ມັນຕັ້ງໂຮງງານກໍຊິຜະລິດໂດຣນໃຫ້ເຂົານັ້ນແຫຼະ. ຣັດເຊຍເອົາມາໃຫ້ຜະລິດໄປໃຫ້ເຂົາ. ມັນບໍ່ແມ່ນຜະລິດຂອງມັນດອກ, ຜະລິດໄປໃຫ້ເຂົາ, ອາຊຳເລໃຫ້ເຂົາ. ບໍ່ແມ່ນຕາບອດອ້າຍ, ມັນເວົ້າຮັບຈ້າງເອົາເງິນຄັບ, ວ່າຊິແມ່ນຕິບໍ? ນີ້ ໃຫ້ເບິ່ງໄປໂລດ. ໃຜຊິເຫັນແນວໃດກໍຕາມດອກ, ຂ້າພະເຈົ້າບອກວ່າ ໃນອາເມລິການີ້ ຂ້າພະເຈົ້າເຫັນແລ້ວ, ເຫັນຊັດໆ ໃນອາເມລິການີ້ ເຂົາກວາດລ້າງນີ້ ຢາເສບຕິດ, ແກ້ງມາເຟຍ, ແກ້ງກົກຕ່າງໆ ເຂົາກວາດລ້າງຢ່າງໜັກດຽວນີ້ ອາເມລິການີ້ນະ, ສະເທືອນໂລກດຽວນີ້ນະ. ມັນບໍ່ອອກດອກ ເພາະວ່າມັນສັນດານ, ຄວາມສັນດານຂອງມັນໜັກໜາສາຫັດ, ມັນບໍ່ອອກດອກ. ແຕ່ວ່າຣັດເຊຍນີ້ຂໍລົງແລ້ວ, ຂໍມີທາງລົງແລ້ວ, ຢາກລົງແລ້ວ, ສູ້ຢູເຄຣນບໍ່ໄດ້. ພີ່ນ້ອງເຫັນບໍ່? ຄວາມໜາວ -20 ນີ້ນະ, ຢູ່ບ້ານຂ້າພະເຈົ້າ ຄັນ -20 ນີ້ນະ, ຖ້າເຈົ້າບໍ່ມອດນ້ຳໄວ້ ແຕກເບິດໃນເຮືອນນີ້, ມັນຈະແຕກໃສ່ເບິດ, ເພເບິດ, ໄດ້ສ້າງໃໝ່ເບິດນະ, ເຮືອນຈະເນົ່າເບິດ, ໄດ້ມ້າງຖິ້ມເດ້, ມ້າງຖິ້ມແລ້ວສ້າງໃໝ່ເດ້. ແລະ ລັດແບນກຣອດ ເມືອງທີ່ຕິດກັບຊາຍແດນຣັດເຊຍ, ຊາຍແດນຢູເຄຣນຫັ້ນນະ, ໄຟຟ້າດັບມາເປັນ 2 ທິດແລ້ວ. ນ້ຳແຕກຖ້ວມເຮືອນຖ້ວມຊານ, ເພເບິດເຮືອນນັ້ນ, ປະຊາຊົນຢູ່ບໍ່ໄດ້, ທົນຄວາມໜາວບໍ່ໄດ້, ໃນເຮືອນເປັນນ້ຳແຂງເບິດແລ້ວ, ນອນບໍ່ໄດ້ແລ້ວ, ຕ້ອງອົບພະຍົບ 700,000 ຄົນ. ຣັດເຊຍນີ້ບໍ່ແມ່ນທຳມະດາເດ້, ໄດ້ຮັບເວນຮັບກຳຢ່າງໜັກເດີ້. ນິດທອນ ເຂົາບໍ່ແມ່ນຄົນໄທ, ເຂົາກໍພິມຕົດ, ເຂົາກໍພິມພໍອ່ານໄດ້ຫັ້ນແຫຼະເນາະ, ເຂົາພິມບໍ່ຖືກເບິດດອກ, ເຂົາບໍ່ແມ່ນຄົນໄທ, ເຂົາຄົນລາວ. ພໍສື່ສານໄດ້ກໍພໍແລ້ວເນາະ ນິດລິມໂຂງ. ເອົາ ພີ່ນ້ອງຄິດວ່າແນວໃດ? ຖ້າວ່າໂອກາດຂອງເຮົາກໍມີ ຕອນວິກິດນີ້ນະ ຕອນໂລກມັນຊິປ່ຽນໄປນີ້ນະ ເຂົາຕ້ອງການວ່າ ໃຫ້ຄິດເດີພີ່ນ້ອງ ຕອນນີ້ໃນເອເຊຍນະນະ ໄທນີ້ຊິເປັນຈີນບໍ? ຊິໄປນຳຈີນ ຫຼື ຊິໄປນຳອາເມລິກາ? ມັນໄດ້ທາງເລືອກເດ້ ມັນໄດ້ເລືອກເດ້. ຊິຢຽບເຮຍສອງແຄມຄືເກົ່າບໍ່ໄດ້ອີກແລ້ວ ປະເທດໄທກໍໄດ້. ລາວນີ້ຊິໄປນຳຈີນບໍ? ຊິໄປນຳຣັດເຊຍຄືເກົ່າບໍ? ກໍໄປບໍ່ລອດແລ້ວ. ໄປນຳຈີນໄປຣັດເຊຍຄືເປັນໜີ້ ເປັນໜີ້ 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 ຄູນຂຶ້ນ ຄູນຂຶ້ນ ຄູນຂຶ້ນ. ຄັນໄປນຳໂລກເສລີນີ້ ປົດໜີ້ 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 ປົດໜີ້. ຈະຊິໄປນຳໃຜກໍເຈົ້າກໍໄປເລືອກເອົາ. ແຕ່ຢາກໄປນຳຈີນກໍເປັນໜີ້ ເປັນໜີ້ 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 ຖ້ວມຫົວ ຈາກພຽງຄໍຖ້ວມຫົວ. ເລືອກ ຢາກເລືອກທາງນັ້ນກໍເລືອກ ແມ່ນ your choice ທາງເລືອກຂອງເຈົ້າ. ປະເທດໄທຄືກັນນະ. ສ່ວນປະເທດອື່ນ ເຂົາເລືອກທາງໃໝ່. ຟີລິບປິນເຂົາກໍເລືອກອາເມລິກາ, ໄຕ້ຫວັນເຂົາກໍເລືອກອາເມລິກາ, ເກົາຫຼີໃຕ້ເຂົາກໍເລືອກອາເມລິກາ, ຍີ່ປຸ່ນເຂົາກໍເລືອກອາເມລິກາ. ຄັນໄປເລືອກໄປນຳຈີນ ເກີດສົງຄາມຊິລົບເພື່ອຈີນບໍ? ລຸງຮູ້ຫຼືເປົ່າວ່າທຸກໆໂອກາດທີ່ເຄີຍເກີດ ລາວພາດຫຼາຍຄັ້ງ, ຄັ້ງນີ້ພາດອີກກໍໄມ່ຮູ້ວ່າໄງແຫຼະ. ໄມ່ຮູ້ແຫຼະ ລາວເຂົາເປັນຄອມມິວນິດ ລຸງກໍຊ່ວຍໄມ່ໄດ້. ສ່ວນລາວເສລີນີ້ກໍໂອກາດນີ້ແຫຼະ ລຸງກໍວ່າແມ່ນໂອກາດນີ້ແຫຼະ. ແຕ່ວ່າຄົນລາວຊິເຂົ້າໃຈຫຼືບໍ່ກໍເປັນອີກເລື່ອງໜຶ່ງ. ຕາມລຸງຟັງນີ້ເຂົ້າໃຈຫຼາຍແລ້ວໃນລາວກໍໄດ້, ແຕ່ມີແຕ່ໃນຕ່າງປະເທດນີ້ບໍ່ເຂົ້າໃຈ, ບໍ່ມີຜົນຫຼາຍປານໃດດອກໃນຕ່າງປະເທດນີ້ນະ. ບໍ່ເຂົ້າໃຈບໍ່ເປັນຫຍັງ, ສະພາບການມັນລົ້ມລົງໄປ. ສົມມຸດວ່າ ກໍມັນຫາກິນນຳລະເບີດເດ້ຜູ້ເງິນ, ທ່ານຜູ້ເງິນ. ຄັນມັນບໍ່ອ້າງລະເບີດ ມັນຊິໄດ້ເງິນໃນໃສລະ? ແຕ່ເຂົາບໍ່ໃຫ້ແລ້ວ, ອາເມລິກາບໍ່ໃຫ້ອີກແລ້ວເງິນລະເບີດນັ້ນນະ. ມີແຕ່ຊິເຂົາໄປປ້ອນໃຫ້ອີກຫັ້ນແຫຼະ. ເຂົາຊິເອົາລູກແບບໃໝ່ໄປໃຫ້ບາດນີ້ນະ. ສຳລັບເຮັດ agreement with China ກໍຄືຂ້າໂຕເອງຫັ້ນແຫຼະ. ປະເທດໄທຂ້າໂຕເອງ, ຄັນໄປເຮັດສັນຍາເລື່ອງອັນເສດຖະກິດກັບຈີນນັ້ນ ແປວ່າຂ້າໂຕເອງໂລດແຫຼະ, suicide ໂລດແຫຼະ. ເພາະວ່າຈີນນີ້ ເຂົາຈະບໍ່ໃຫ້ເຈົ້າເກີນເຂົາ. ດັ່ງກັນກັບຫວຽດນາມກັບຈີນ ເຂົາໄປຄອມມິວນິດຄືກັນ ເຂົາກໍຍັງໃຫ້ກັນບໍ່ໄດ້. ເຮັດລົດໄຟມາ ເຮັດ, ແຕ່ເຂົາບໍ່ໃຫ້ເທັກໂນໂລຢີເຈົ້າ, ເຂົາໃຫ້ຊື້ຈາກເຂົາ, ເຂົາບໍ່ແບ່ງປັນເດ້. ຫວຽດນາມຖອຍ, ມາເຢຍລະມັນ ເຂົາຊິແບ່ງປັນເທັກໂນໂລຢີໃຫ້, ແຕ່ຫວຽດນາມບໍ່ມີທຶນກໍຖອຍ. ລົດໄຟຄວາມໄວສູງຫວຽດນາມລົ້ມເຫຼວໄປຄັ້ງໜຶ່ງອີກແລ້ວ. ກັບຍີ່ປຸ່ນກໍບໍ່ໄດ້, ກັບເຢຍລະມັນກໍບໍ່ໄດ້, ກັບຈີນກໍບໍ່ໄດ້, ຊິໄປກັບໃຜລະບາດນີ້? ສ່ວນປະເທດໄທນີ້ຄົງຈະໄດ້ຕິ, ເຮົາບໍ່ຮູ້ຈັກ. ແຕ່ວ່າເລື່ອງຂອງປະເທດໄທກໍເລື່ອງຂອງເຂົາເຈົ້າດອກ. ແຕ່ຂ້າພະເຈົ້າວ່າ ຖ້າເຂົາເຈົ້າຫຍັບເຂົ້າໃກ້ຈີນເທົ່າໃດ, ຄົນໄທຍິ່ງຈະເດືອດຮ້ອນເທົ່ານັ້ນ. ຍັງໄມ່ຮູ້. ລັດຖະບານນີ້ເຮົາຍັງບໍ່ຮູ້. ແມ່ນ, ນ້ອງທະນາພອນເວົ້າຖືກ. ນັ້ນແຫຼະ ເບິ່ງໄປພີ່ນ້ອງ, ເບິ່ງໄປວ່າມັນຈະໄປໄດ້ຈັ່ງໃດ. ແຕ່ວ່າລຸງກໍເວົ້າແລ້ວວ່າໂອກາດມີ, ໂອກາດມີການປ່ຽນແປງນີ້ ເພາະວ່າ 40-50 ປີມັນຈະມີຄັ້ງໜຶ່ງ.